आमर संस्कृति आमर संस्कार सर्वदा रहु आम सहित। भारतर महान ग्रंथ आउ काव्यगुड़िकर संपूर्ण संकलन सब्सक्राइब करंतु तिलक। रणातुरा वीर माने सैनिक जेतेबेले युद्ध पई प्रथम पाद बढ़ाए सेतेबेले संसार सब माया ममता त्याग करी आगक चली थाए। सेतेबेले तार संपर्क संबंध सब पथरे रही जाई थाए। एमितिक जीवनर मोहबिता सांगरे न थाए। से मोहमायार बंधन भांगी जड़े जोगी भली केवल गोटे लक्ष्य उपरे दृष्टि निबद्ध कर आगक चली थाए। सैनिकर युद्धरे गोटाए लक्ष्य रही थाए, विजय। आमर लक्ष्य भी विजय, किंतु कौन से गोटे प्राणी बा रावण नामक जड़े शत्रु उपरे नुहे, बरं अधर्म उपरे धर्मर विजय, अनीति उपरे नीतिर विजय, अन्याय उपरे न्यायर विजय, आउ मिथ्या उपरे सत्यर विजय। यही विजय आमर लक्ष्य, आउ यही लक्ष्य आड़क अग्रसर हवा आमर कर्तव्य। भाई मते भूल बुझंतुनी, आपण मोर पिता समान। मु निष्कपट और अनाविल भाव सर्वदा आपण मंगल चाहे, सर्वदा आपण कल्याण भी चाहे आसी। से भावना मु पुणी थरे आपण चरण धरी प्रार्थना करुची जे श्रीराम त्रिलोकर स्वामी तांको सह शत्रुता करंतुनी। उठ कुल कलंक, जा मो दृष्टि अंतर हे जा, जा लंका तो पई आदो स्थान नहीं, जा। तू एबे श्रीराम को शरण को चली जा रे पुत्र। मंगल भवन अमंगल हारी, प्रभु सुदशरथ अजिर बिहारी। सीताराम चरित अति पावन, मधुर सरस अरु अति मन भावन। प्रभु जहा ऊपर आपण कृपा करी थांती तापई संसार रे कौन से कार्य कठिन रहेनी, तापई असंभव भी संभव हो जाए। तथापि भी यदि आपण ऋण परिशोध कथा कहउछंती तेबे प्रभु दया करी मते आपणकर निश्चल भक्ति दान करंतु। एवमस्तु। प्रभुकर भक्ति अति सुखदायक, प्रभुकर भक्ति अति सुखदायक। करुणा निधि सिए वरदायक, करुणा निधि सिए वरदायक। शुणी प्रभु भगतर एई अनुनय, एवं मस्तु देले कहि कौशल्यातनय, एवं मस्तु देले कहि कौशल्यातनय। ए संसारे ही परि भगत विरल, आश्रय जहार राम चरण जुगल, आश्रय जहार राम चरण जुगल। प्रभु आम पाखरे खूब कम समय रही। रावण माता सीता को गोटाए मासर अवधि देइछि। जदिओ नल कुबेर अभिशाप कारण
ସେ ବଳପୂର୍ବକ ଭଗବତୀ ସୀତାଙ୍କର ସତୀତ୍ୱ ଖଣ୍ଡନ କରିପାରିବ ନାହିଁ, କିନ୍ତୁ ସେ କ୍ରୂର ରାବଣ ଗୋଟାଏ ମାସ ପରେ ଦେବୀ ସୀତାଙ୍କୁ ହତ୍ୟା ନିଶ୍ଚିତ କରିପାରେ। ସେଥିପାଇଁ ଟିକେ ବି ବିଳମ୍ବ କଲେ ଆମର ସମସ୍ତ ଅଭିଯାନ ବିଫଳ ହେଇଯିବ ପ୍ରଭୁ। ହେ ରଘୁନାଥ, ଆପଣ ବୁଦ୍ଧିମାନଙ୍କ ମଧ୍ୟରେ ଶ୍ରେଷ୍ଠ ଆଉ ସମସ୍ତ ଶାସ୍ତ୍ରରେ ପାରଙ୍ଗମ। ଆପଣ ଅସ୍ତ୍ର ଶସ୍ତ୍ର ଆଉ ବିଦ୍ୟାର ପୂର୍ଣ୍ଣଜ୍ଞାନୀ। ଆପଣଙ୍କର ଏମିତି ସବୁ ଦିବ୍ୟାସ୍ତ୍ର ଉପରେ ଅଧିକାର ଅଛି ଯାହାକି ସଂସାରରେ ଆଉ କାହା ପାଖରେ ନାହିଁ। ତିନି ଲୋକରେ କେହି ବି ମୋତେ ଦୃଶ୍ୟ ହେଉନାହାନ୍ତି ଯିଏକି ଆପଣ କୋଦଣ୍ଡ ଧାରଣ କରିବା ପରେ ଆପଣଙ୍କ ସମ୍ମୁଖରେ ଦଣ୍ଡାୟମାନ ହେଇପାରିବ। ହେ ରଘୁନାଥ, ତେଣୁ ଆମ ସମସ୍ତଙ୍କର ଏହା ସମ୍ମତି ଯେ ଆମ ସେନାର ସେନାନାୟକ ପ୍ରଭୁ ଆପଣ ହିଁ ହେବେ, ଆଉ ଆମେ ସବୁ ଆପଣଙ୍କ ମନ୍ତ୍ରୀଙ୍କ ଭଳି ଆପଣଙ୍କ ସହାୟକ ହୋଇ ଆପଣଙ୍କ ଧ୍ୱଜାର ଛାୟାରେ ଯୁଦ୍ଧ କରିବୁ। ମହାରାଜ ସୁଗ୍ରୀବ, ଏମିତି ବୀରଯୋଦ୍ଧାମାନେ ଯଦି ମୋ ସାଥିରେ ରହନ୍ତି ତେବେ ମୁଁ ସତ କହୁଛି ଖୁବ୍ ଶୀଘ୍ର ମୁଁ ରାବଣ ଆଉ ତାର ରାକ୍ଷସ ସେନାକୁ ନିଶେଷ କରିଦେବି। ଜଣେ ସେନାପତି ଶତ୍ରୁ ଉପରେ ଆକ୍ରମଣ କରିବା ପୂର୍ବରୁ ନିଜ ବଳର ଦକ୍ଷତା ଆଉ ତାର ସୁରକ୍ଷା ବିଷୟରେ ସମ୍ପୂର୍ଣ୍ଣ ଜ୍ଞାନ ରହିବା ଆବଶ୍ୟକ। ସେଥିପାଇଁ ହନୁମାନ ରାବଣର ସେନାର ପରିମାଣ, ନଗର ଦ୍ୱାରକୁ ସୁଗମ କରିବାର ଉପାୟ, ଲଙ୍କାର ସୁରକ୍ଷା ପଦ୍ଧତି, ଯାହା ତମେ ସେଠି ତମ ନିଜ ଆଖିରେ ଦେଖି ଆସିଛ, ସେ ସମସ୍ତ ତଥ୍ୟ ଏହି ସଭାରେ ବର୍ଣ୍ଣନା କର। ପ୍ରଭୁ, ଲଙ୍କା ଦୁର୍ଗ, ତାର ରକ୍ଷା ଉପାୟ ଆଉ ଯେଉଁ ପ୍ରକାର ସେନାଙ୍କ ଦ୍ୱାରା ସୁରକ୍ଷିତ ରହିଛି ସେସବୁ ମୁଁ ଆପଣଙ୍କୁ କହୁଛି। ଲଙ୍କାର 4ଟି ମୁଖ୍ୟ ଦ୍ୱାର ଅଛି। ତାଙ୍କର ମଜବୁତ ପ୍ରାଚୀରରେ ବଡ଼ ବଡ଼ ଅର୍ଗଳି ରହିଛି। ସେଗୁଡ଼ିକ ଉପରେ ବିଶାଳ ଆଉ ପ୍ରବଳ ଉପଳ ଯନ୍ତ୍ର ରଖାଯାଇଛି, ଯାହାଦ୍ୱାରା ଆକ୍ରମଣକାରୀ ସେନା ଉପରେ ସେମାନେ ବଡ଼ ବଡ଼ ପଥର ଫିଙ୍ଗନ୍ତି। ସେଠି ବିସ୍ଫୋରକ ଦ୍ରବ୍ୟ ବି ସଂଗୃହୀତ ହୋଇ ରହିଛି। ପ୍ରାଚୀର ଚାରିପାଖରେ ସୁନାର ପ୍ରଲେପ ଦିଆଯାଇଛି, ଯାହାକି ଅଭେଦ୍ୟ। ତାର ସବୁପଟରେ ଭୟଙ୍କର ଆଉ ଗଭୀର ଥଣ୍ଡା ଜଳର ଖାଇ ରହିଛି, ଯେଉଁଥିରେ ମକର ଆଦି ଜଳଜୀବ ରହିଛନ୍ତି। ସେ ଘାଇକୁ ପାରି ହେବା ପାଇଁ 4ଟି ମୁଖ୍ୟ ଦ୍ୱାର ସମ୍ମୁଖରେ 4ଟି ପଟା ପଡ଼ି ରହିଛି, ଯାହାକି ଶତ୍ରୁ ପହଞ୍ଚିବା ପୂର୍ବରୁ ଯନ୍ତ୍ର ଦ୍ୱାରା ସେଠାରୁ ଉଠାଇ ଦିଆଯାଏ। ତାର ଚାରିପାଖରେ ପ୍ରାକୃତିକ ଆଉ କୃତ୍ରିମ ଅବରୋଧ ରହିଛି, 4 ପ୍ରକାରର ଦୁର୍ଗ ରହିଛି, ଆଉ ଅନେକ ପ୍ରକାରର ବ୍ୟୂହ ରଚନା ହେଇଛି, ଯାହାର ତଦାରଖ ସ୍ୱୟଂ ରାବଣ କରିଥାଏ। କିନ୍ତୁ ପ୍ରଭୁ, ଆପଣଙ୍କ ଶକ୍ତିର ପ୍ରତାପରେ ମୁଁ ଲଙ୍କାର ବହୁତ କ୍ଷତି କରିଛି। ତାଙ୍କର ପ୍ରାଚୀରକୁ ଭାଙ୍ଗି ଦେଇଛି ଆଉ ଘାଇକୁ ପୋତି ଦେଇଛି, ଯେଉଁଥିରେ ଆମ ସେନାକୁ ଲଙ୍କାପୁରରେ ପ୍ରବେଶ କରିବାକୁ ସୁବିଧା ହେବ। ହେ ସ୍ୱାମୀ, ମୁଁ ତାଙ୍କର ବହୁତ ଗୁଡ଼ାଏ ଅସ୍ତ୍ରଶସ୍ତ୍ର ସଂଗ୍ରହାଳୟକୁ ଧ୍ୱଂସ କରିଦେଇଛି। ଏବେ ଆପଣ ଉଚିତ ମୁହୂର୍ତ୍ତରେ ସେନା ପ୍ରସ୍ଥାନର ଆଜ୍ଞା ଦେବେ। ହନୁମାନ, ରାବଣର ନଗରୀରେ ତମେ ଯେଉଁ ସାହସ ଓ ପରାକ୍ରମ ଦେଖେଇଛ, ତାହା କଦାପି ଦେବତାଙ୍କ ଦ୍ୱାରା ବି ସମ୍ଭବ ହୋଇନଥାନ୍ତା। ମୁଁ ତମ କଥାରେ ସହମତ ଯେ ଏବେ ସେନା ପ୍ରସ୍ଥାନ କରିବା ଆବଶ୍ୟକ। ମହାରାଜ ସୁଗ୍ରୀବ, ମୁଁ ଆପଣ ସମସ୍ତଙ୍କ ସମ୍ମତିରେ ସେନାନାୟକର କାର୍ଯ୍ୟଭାର ସମ୍ଭାଳିବି। କାଲି ଉତ୍ତର ଫାଲ୍ଗୁନୀ ନକ୍ଷତ୍ରରୁ ଚନ୍ଦ୍ର ଯେତେବେଳେ ହସ୍ତ ନକ୍ଷତ୍ରକୁ ଆସିବେ, ସେହି ବିଜୟୀ ମୁହୂର୍ତ୍ତରେ ଆମ ସେନାର ଯାତ୍ରା ଆରମ୍ଭ ହେବ। ଏ ସେନାର ଆଗରେ ସର୍ବପ୍ରଥମେ ବେଗବାନ ବାନରଙ୍କୁ ନେଇ
ସେନାପତି ନୀଳ ମାର୍ଗ ଅନୁସରଣ କରିବେ। ନୀଳ, ତମେ ସେନାକୁ ଏମିତି ମାର୍ଗରେ ନେଇ ଚାଲ ଯେଉଁଥିରେ ବି ଫଳମୂଳ ଅଧିକ ଥିବ, ଶୀତଳ ଜଳ ଆଉ ମଧୁ ମିଳିବାର ସୁବିଧା ଥିବ। ତମ ଦଳକୁ ଦୁଷ୍ଟ ରାକ୍ଷସମାନଙ୍କଠାରୁ ସାବଧାନ ରହିବାକୁ ହେବ, ଯେମିତିକି ତମ ପଥରେ ଶୀତଳ ଜଳ ଆଉ ଫଳକୁ ସେମାନେ ବିଷ ଇତ୍ୟାଦିରେ ବିଷାକ୍ତ କରି ନ ଦିଅନ୍ତି। ସମଗ୍ର ମାର୍ଗରେ ଶତ୍ରୁର ଗୁପ୍ତଚରଙ୍କୁ ସାବଧାନ ରହିବା ତମର ପରମ କର୍ତ୍ତବ୍ୟ। ଯେମିତି ଏକଥା ନ ହୁଏ ଯେ ଆମେ ଆଗରେ ଚାଲୁଥିବା ଆଉ ଶତ୍ରୁ ଆମ ପଛପଟେ ଆସି ଆମକୁ ଆକ୍ରମଣ କରିବ। ସେନାପତି ନୀଳଙ୍କୁ ସାହାଯ୍ୟ କରିବା ପାଇଁ ମହାବଳୀ ଗୟର, ଗମନ ଆଉ ଗବାକ୍ଷ ବି ତାଙ୍କ ସାଙ୍ଗରେ ଚାଲିବେ। ସେନାପତି ପ୍ରସବ ଦକ୍ଷିଣ ପାର୍ଶ୍ୱରେ ରହି ସେନାର ଯଥାଯଥ ରକ୍ଷା କରିବେ। ପରମ ବେଗବାନ ଆଉ ପରମ ବୀର ଗନ୍ଧମାର୍ଦ୍ଦନ ସେନାର ବାମ ପାର୍ଶ୍ୱରେ ରହିବେ। ମୁଁ ଲକ୍ଷ୍ମଣ, ମହାରାଜ ସୁଗ୍ରୀବ, ହନୁମାନ ଓ ଅଙ୍ଗଦଙ୍କ ସାଥିରେ ସେନାର ମଧ୍ୟଭାଗରେ ରହିବୁ ଆଉ ସେନାର ସେଇଠୁ ସଞ୍ଚାଳନ ହେବ। ରଣାତୁରା ବୀରମାନେ ସୈନିକ ଯେତେବେଳେ ଯୁଦ୍ଧ ପାଇଁ ପ୍ରଥମ ପାଦ ବଢ଼ାଏ, ସେତେବେଳେ ସଂସାରର ସବୁ ମାୟା ମମତା ତ୍ୟାଗ କରି ଆଗକୁ ଚାଲିଥାଏ। ସେତେବେଳେ ତାର ସମ୍ପର୍କ ସମ୍ବନ୍ଧ ସବୁ ପଥରେ ରହିଯାଇଥାଏ। ଏମିତିକି ଜୀବନର ମୋହ ବି ତା ସାଙ୍ଗରେ ନଥାଏ। ସେ ମୋହମାୟାର ବନ୍ଧନ ଭାଙ୍ଗି ଜଣେ ଯୋଗୀ ଭଳି କେବଳ ଗୋଟିଏ ଲକ୍ଷ୍ୟ ଉପରେ ଦୃଷ୍ଟି ନିବଦ୍ଧ କରି ଆଗକୁ ଚାଲିଥାଏ। ସୈନିକର ଯୁଦ୍ଧରେ ଗୋଟାଏ ଲକ୍ଷ୍ୟ ରହିଥାଏ, ବିଜୟ। ଆମର ଲକ୍ଷ୍ୟ ବି ବିଜୟ। କିନ୍ତୁ କୌଣସି ଗୋଟିଏ ପ୍ରାଣୀ ବା ରାବଣ ନାମକ ଜଣେ ଶତ୍ରୁ ଉପରେ ନୁହେଁ, ବରଂ ଅଧର୍ମ ଉପରେ ଧର୍ମର ବିଜୟ, ଅନୀତି ଉପରେ ନୀତିର ବିଜୟ, ଅନ୍ୟାୟ ଉପରେ ନ୍ୟାୟର ବିଜୟ ଆଉ ମିଥ୍ୟା ଉପରେ ସତ୍ୟର ବିଜୟ। এই ବିଜୟ ଆମର ଲକ୍ଷ୍ୟ ଆଉ এই ଲକ୍ଷ୍ୟ ଆଡ଼କୁ ଅଗ୍ରସର ହେବା ଆମର କର୍ତ୍ତବ୍ୟ। ଯୁଦ୍ଧରେ ଜିତିବା ପାଇଁ ଦୁଇଟି କଥା ନିତାନ୍ତ ଜରୁରୀ, ମନରେ ଉତ୍ସାହ ଆଉ ହୃଦୟରେ ପ୍ରଭୁଙ୍କ ବିଶ୍ୱାସ। ତେଣୁ ମନରେ ଉତ୍ସାହ ରଖ ଆଉ ହୃଦୟରେ ବିଶ୍ୱାସ ରଖ ଯେ ପ୍ରଭୁ ସର୍ବଦା ଧର୍ମ ଆଉ ସତ୍ୟ ସାଙ୍ଗରେ ରହିଥାନ୍ତି। ତେବେ ତମକୁ କୌଣସି ଶକ୍ତି ହରାଇ ପାରିବନି। ସେନାପତି ନୀଳ, ତମେ ନିର୍ଦ୍ଧାରିତ କରିଥିବା ପଥରେ ଅଗ୍ରିମ ଦଳକୁ ନେଇ ଆଗେଇ ଚାଲ। କିନ୍ତୁ ଏକଥା ଯେମିତି ମନେ ଥାଏ ଯେ ଆଗରେ ଥିବା ସେନା କୌଣସି ଗାଁ, ନଗର ବା ଜନପଥର ନିକଟତର ନ ହୁଏ, ଯେମିତିକି ନାଗରିକମାନଙ୍କୁ କୌଣସି ପ୍ରକାରର ଅସୁବିଧା ନ ହୁଏ। ମାର୍ଗରେ କେହି ବି ଉତ୍ପାତ କରିବେନି, କୌଣସି ଅନୁଶାସନ ଭଙ୍ଗ କରିବେନି। ଆପଣ ନିଶ୍ଚିତ ରୁହନ୍ତୁ ପ୍ରଭୁ, ଆପଣଙ୍କ ଆଜ୍ଞାର ପାଳନ ହେବ। ଆପଣ ବାହାରିବାକୁ ଆଦେଶ ଦିଅନ୍ତୁ।
ଯିବେ ସେ ଯଶ କରିବେ ପାପ ନାଶ ହର ଯିବେ ସେ ଯଶ ଶ୍ରୀରାମଙ୍କ ସେନା ଚଳେ ଶ୍ରୀରାମଙ୍କ ସେନା ଚଳେ ଶ୍ରୀରାମଙ୍କ ସେନା ଚଳେ ଶ୍ରୀରାମଙ୍କ ସେନା ଚଳେ ହର ହର ମହାଦେବ ହର ହର ମହାଦେବ ହର ହର ମହାଦେବ ହର ହର ମହାଦେବ ନାସିବାକୁ ଅନ୍ଧାର ଅଧର୍ମ ଯଉ ଘର ନାସିବାକୁ ଅନ୍ଧାର ଅଧର୍ମ ଯଉ ଘର ନୂଆ ଏକ ଜ୍ୟୋତି ଜଳେ ନୂଆ ଏକ ଜ୍ୟୋତି ଜଳେ ପ୍ରଭୁ ଶ୍ରୀରାମଙ୍କ ସେନା ଚଳେ ଶ୍ରୀରାମଙ୍କ ସେନା ଚଳେ ବିହୀନ କରିବେ ଜଗତ କରିଛନ୍ତି ପଣ ଶ୍ରୀରାମ କରିଛନ୍ତି ପଣ ଶ୍ରୀରାମ ଯେବେ ଯାଏ କାମ ହେଇନି ପୁରାଣ ନେବେ ନାହିଁ ସେ ବିଶ୍ରାମ ନେବେ ନାହିଁ ସେ ବିଶ୍ରାମ ନିଧନ ତାହାର ଅବଶ୍ୟ ହୋଇବ ଯିଏ ଦୁରାଚାରୀ ପାମର ଯିଏ ଦୁରାଚାରୀ ପାମର ସମୟ ଆସିଛି ଡେରି ନାହିଁ ଆଉ ରାମ ରାବଣ ସମର ରାମ ରାବଣ ସମର ଦେଖିବ ତିନି ଲୋକ ଦେବତା ନାଗ ଯକ୍ଷ ଦେଖିବ ତିନି ଲୋକ ଦେବତା ନାଗ ଯକ୍ଷ ଆଶାର ପ୍ରଦୀପ ଜଳେ ଆଶାର ପ୍ରଦୀପ ଜଳେ ଶ୍ରୀରାମଙ୍କ ସେନା ଚଳେ ଶ୍ରୀରାମଙ୍କ ସେନା ଚଳେ ହର ହର ମହାଦେବ ହର ହର ମହାଦେବ ହର ହର ମହାଦେବ ହର ହର ମହାଦେବ ସାଗର ତଟରେ ପହଞ୍ଚିଲେ ସନଙ୍କ ଶ୍ରୀରାମ କୃପା ସିନ୍ଧୁ ପ୍ରଭୁ ସାଗର ଦେବଙ୍କୁ କରନ୍ତି ଭକ୍ତି ପ୍ରଣାମ ହେ ମହାସାଗର ଆପଣଙ୍କ ପ୍ରଥମ ଦର୍ଶନରେ ଦଶରଥ ପୁତ୍ର ରାମ ଆପଣଙ୍କୁ ପ୍ରଣାମ କରୁଛି। ହେ ରାମ, ଆମେ ସମସ୍ତେ ସମୁଦ୍ର ତଟରେ ପହଞ୍ଚି ଚିନ୍ତିତ ହେଇ ପଡ଼ିଥିଲୁ ଯେ ଏ ଅଗାଧ ଜଳରାଶିକୁ କେମିତି ପାର ହବୁ। ସେତେବେଳେ ତ ପବନପୁତ୍ର ହନୁମାନ ଆମ ସମସ୍ୟାର ସମାଧାନ କରିଦେଇଥିଲେ। କିନ୍ତୁ ଏବେ ପ୍ରଶ୍ନ ହେଉଛି ଯେ ଏତେ ବଡ଼ ବାନର ସେନାକୁ ନେଇ ଏ ବିଶାଳ ସାଗରକୁ କେମିତି ଲଙ୍ଘିବା? ହଁ, ଯଦି ୟାକୁ ଲଙ୍ଘିବାର ଉପାୟ କରାଯାଏ ତେବେ ଆମ ସୈନିକଙ୍କ ଦ୍ୱାରା ଲଙ୍କାର ସମସ୍ତ ରାକ୍ଷସଙ୍କ ମୃତ୍ୟୁ ହେଲା ବୋଲି ଜାଣିବ। ଏଥିପାଇଁ ଗଭୀର ବିଚାର ବିମର୍ଶ ଆବଶ୍ୟକ। ଏବେ ଆପଣ ସେନାପତିମାନଙ୍କୁ କୁହନ୍ତୁ ଯେ ସେମାନଙ୍କର ତମ୍ବୁ ଟାଣିବେ, ଆଉ ସମସ୍ତ ଯୁଦ୍ଧପତିମାନେ ସାବଧାନ ରହି ସେନାର ଚାରିପାଖରେ ପ୍ରହରା ଦେବାର ଉପାୟ କରନ୍ତୁ, ଯେମିତି ଶତ୍ରୁ ଦ୍ୱାରା କୌଣସି ଗୁପ୍ତ ଆକ୍ରମଣର ଆଶଙ୍କା ନ ରହେ। ଯାହା ଆଜ୍ଞା ପ୍ରଭୁ। ନଳନୀଳ, ଆଜ୍ଞାର ପାଳନ କରାଯାଉ। ଯଥା ଆଜ୍ଞା ପ୍ରଭୁ। ଲକ୍ଷ୍ମଣ, ସାଗର ସବୁ ନଦୀର ସ୍ୱାମୀ, ସେଥିପାଇଁ ଏଥିରେ ସମସ୍ତ ତୀର୍ଥର ବାସ। ଚାଲ ସାଗର ଦେବତାଙ୍କର ଚରଣ ସ୍ପର୍ଶ କରିବା। ଚାଲନ୍ତୁ। ମର୍ଯ୍ୟାଦାରେ କକୁ ଆରେ କା ସାଗର ଶ୍ରୀରାମ
वरुण देवाय नमस्तुभ्यं नमस्तुभ्यं जलनिधि। भाई समुद्रर आरपटे बसी भाउज आपणकर रास्ता को चाह बसि जदि एबे तांको केही कहि पारंता जे आम माने सेना नहीं समुद्र कूल आसी पहुंची सारूनी तेबे तांकर लिभि जाइथिबा आशारे प्राणर संचार हो पारंता। हाँ लक्ष्मण, काले এই मुहूर्त जदि किए तांको कहि दियंता जे समुद्रर अपर पार्श्वरे आमे आसी उपस्थित हो गले, किंतु एक कथा कहब बाकी मध्य भागरे तो एमिति आकाश और सागर मिलित हो दृष्टिर रास्ता अवरोध करुचंती। सीता धैर्य धर प्रिय, जदि आवश्यक हुए तेबे तम पाखरे पहुंचबा पई समुद्र को जड़े मु सेथिरे भी रास्ता सृष्टि करि पारे, किंतु पहुंचबी निश्चित। मो ऊपर विश्वास रख। माता आज बहुत शुभ शुभ लगुची, मोर बा आखिटा कहीं डेउची, अजणा आनंदर लहरी मो मनरे खेली जाउची। ସେଇଥି ପାଇଁ ତ ଏତେ ଖୁସି ଲାଗୁଛୁ। ଆଜି ପ୍ରଥମ ଥର ପାଇଁ ତୋ କଥାରେ ଏତେ ଉଲ୍ଲାସ ଆଉ ମୁହଁରେ ପ୍ରସନ୍ନତା ଦେଖାଯାଉଛି। हाँ माता, ଶୋଇଲା ବେଳେ ଏମିତି ଲାଗିଲା ଯେମିତି ମୋ ବାଁ ହାତ ମୋ ସ୍ୱାମୀଙ୍କ ହାତ ପାଖରେ ପହଞ୍ଚି ଯାଇଛି। ପୁତ୍ରୀ, ବରଂ ଏକଥା କହ ଯେ ତୋ ସ୍ୱାମୀ ଶ୍ରୀରାମଙ୍କ ହାତ ଏ ନର୍କରୁ ତତେ ଉଦ୍ଧାର କରିବା ପାଇଁ ଉଠି ଯାଇଛି। ନିଶ୍ଚିନ୍ତ ସେ ବିରାଟ ବାନର ତୋ ସନ୍ଦେଶ ତୋ ସ୍ୱାମୀକୁ ଶୁଣେଇ ଦେଇଛି। ତାଙ୍କର ପାଦ ତତେ ଉଦ୍ଧାର କରିବା ପାଇଁ ଏ ଲଙ୍କାପୁର ଆଡ଼କୁ ବଢ଼ି ସାରିଛି, ଯୋଉଥିପାଇଁ ତୋ ଅନ୍ତରରେ ଆନନ୍ଦ ଖେଳୁଛି ଆଉ ଏ ଶୁଭ ଲକ୍ଷଣ ବି। ସତ? ହଁ। हे स्वामी, ये तो बड़ा अशुभ अमंगल होची। भविष्यत भय आउ आशंकारी मोर अंतर कंपी उठुची। अमंगल मते न पचारि अमंगल लंकारे प्रवेश कला केमिति? याकु हसरे उड़ेई देला भली कथा नहीं महाराज। मु आपन को जहाँ भी निवेदन करुची यह स्वप्न नहीं, सत्य अनुभवर आधार उपरे कहूची। मते बहुत डर लगुची स्वामी। स्त्री जाति तो स्वभाव रे डरकुली हेई थांती। मु सेमिति डरकुली नुहे महाराज। मु त्रिलोकी विजयी दशानन लंकेशंक पाटराणी, मोर कहारी को भय नहीं हे नाथ। हाँ, भय आ आशंका होची केवल अनीति आ अधर्म को। आपन को तो निश्चय किछि अनुभव होथिबो। मते तो सेमिति किछि अनुभव होनी महारानी। रावण पाखक आसीबा को भय को भी भय लगी थाए। ना महाराज, सबु प्राणीर अंतरात्मा ताको अवश्य चेतावनी देई थाए। हाँ, एटा भिन्न कथा जी। आपणक अहंकार आ जय जयकार रे ताको से शब्द सुना जाई पारुनी। स्वामी, आपण टिके निजको तर्जमा करंतु। जेबेठु आपण सीता को लंका नहीं आछंती, आपण कोन पूर्व परि शांत अछंती? आपण कोन एटा देखि पारु नाहंती जे सेबेठारु किछि ना किछि अमंगल सूचक अघटन घटी चलीछि बोली? कौन अघटन घटुची? मु पूजा करबा को बसुची, हेले ध्यानस्थ हेई पारुनी। यज्ञ कुंडर विशुद्ध अग्निरु दिव्य सुगंध जगारे धुआरे दुर्गंध आसीबार लगुची। कालीमा पूर्ण मलिनता चारिआडे छाई रहउची। वेदपाठ करबा को बसुची, हेले वेद मंत्र भूली जाउची। दक्षिण नयनस्पुरी अशुभ संकेत दौची नाथ। तमरे दुर्बल मनर आशंका पई कौन करा जाई पारे? उपाय गोटिए प्राणेश्वर, सीता को आदरर सहित रघुवीरंक पाखरे पहुंची दियो। रानी
एबे जानी पारिली तम अमंगलर प्रकृत कारणटा कौन सीतार सौतुणीर भय ना सीता मोर सौतुणी नुहे किंतु हब अवश्य हब और सेई दिन तमठु पाटराणी पद छिन्न होइजिवो एई अमंगल आशंकारे अधीर रहउच तमे मंगल हो कि अमंगल एबे सीता बंचिब तो लंकारे और मरिब तो लंकारे कथा कौन पाई ए बाध्य त्रिलोक विजेता लंकेश्वर महाराजंकर जय हो गुप्तचर खबर आनी महाराज कौन समाचार आनीच महाराज समाचार हैला सीतांक पति राम निज भाई लक्ष्मण आउ किष्किंधा राजा सुग्रीवंकर विराट बड़ बानर सेना सहित समुद्र सेपट को आसीगले आउ किछि नाई आज्ञा महाराज खूब भल कथा जाओ आपण शुणिले तो महाराज से निज सेना आनिकी लंकार सेपटे पहुंची गले राणी मंदोदरी सेपट आउ एपट भितरे आकाश पाताळर प्रभेद स्वामी तांकर गोटे दूत लंका को आसीतिला पूरा लंका रे आतंक सृष्टि करिथिला टिके भावंतु स्वामी विचार रे बुद्धि रे नीति अनीतिर विवेचना करी चिंता करंतु स्वामी मंत्रणा विचार इत्यादि मंत्री को सहित करा जाए बुद्धिमान विचारवान नीति निपुण मंत्री माने और बलशाली योद्धांकर अभाव नहीं लंकेश्वर राज दरबार रे जहा किछि मंत्रणा विचार हबो राज दरबार रे हबो केते जे बुझांती मंदोदरी करी केते अनुनय महामानी से बुझे नाही आसुची बोली प्रलय महामानी से बुझे नाही आसुची बोली प्रलय प्रतिक्षणे सीता भाबुतांती आसीबे श्रीराम केबे पापात्मा एई नरधाम को पाप फल तार देबे ओ आसीबे श्रीराम केबे पुत्री पुत्री सारा नगरी रे चर्चा होची कौन चर्चा होची माता जे रामक सेना समुद्र सेपटरे आसी पहुंची गलेनी गुप्तचर ए समाचार आनीची सत सत माता मो स्वामी मो दियरा आसुचंती सतीरे आसुचंती हाँ मो स्वप्न सत हमार समय आसीगला हे अम्बे हे गौरी माता तमे मो स्वप्न सत करिदेला तमे मो स्वप्न सत करिदेला याकू स्वप्न कहनी सीता ये तो संपूर्ण रूप रे सत शुणिकी लंकेश्वर भी चिंतारे पड़ी जिबेनी युवराज इंद्रजित अनुज विभीषण सेनापति आकंपन प्रहस्त महापाल दुर्मुख आउ मंत्रिमंडल सदस्यगण आपण समस्ते शुणी सारी थिबे दुई वनवासी भाई राम आउ लक्ष्मण किष्किंधार बानर सेना सहित समुद्र आरपटारे पहुंची गलेनी गुप्तचर कहवा कथा जे से माने लंका पर आक्रमण प्रस्तुति रे अछंती ए समाचार लंकारे निया परि व्यापी सारिछि प्रजाकुल चिंतित अछंती एबे युद्ध लंकार द्वार देश रे पहुंची पूज्य श्री माल्यवान आपन को भी डर लागुछि ना कौन शांत युवराज माल्यवान आमर गुरुजन बुद्धिमान आमे तांको सह एकमत नहेले भी तांको मतामत को सम्मान दबा उचित पारिषद वर्ग जेबे भी कौन विकट समस्या उपस्थित होईछि
मु आपणक सहित विचार विमर्श करी आगु पाद बढ़ी से दिन सभा को बंधाई आसीथिबा बानर हनुमानर हत्यार विचार रे भी विभीषणर मत नथिबारु मु त्याग करिथिली। सेठी तो भूल रहीगला। सेई दिन से मांकड़ को हत्या करथिले आज ये समस्यार सम्मुखीन होई नथांते। ना से जीवित फेरी थांता ना से दुही को एथिकार खबर मिली थांता। एबे भी समस्या कौन जटिल हो जाइछि। समुद्र सेपारु आसीबार अर्थ तो या नुहे जे से माने 100 योजन अर्थात 400 कोश विशाल समुद्र को लंघी सेना सहित लंका चली आसीबे। सेनापति अकंपन अति कम आपण एक कथा कहतुनि। आपण निजे आपण आखिरे देखिचंती जे रामंक पराक्रम कौन थिला। से जंगल भितरु केवल आपण आ सुपर्णखा ही युद्धभूमि चली आसी निज जीवन बंचई थिले। महाराज आमे एक कथा भूलिबा उचित नुह जे शत्रु जन दूत हनुमान समुद्र लंघी लंका पर्यंत पहुंची थिला। अर्थात आम लंका नगरी एवं दुर्गम नुहे। पुणी से गोटाए बानर सारा लंकार निया लगेदेला। आउ आमर बड़ बड़ योद्धा वीर महाबली नगर रक्षक हतचकित रहीगले। यार अर्थ होची जे आमर सुरक्षार बल भी सुरक्षित होई नाही। एबे तू राय दे विभीषण आमे कौन करबा उचित। महाबली लंकेश्वर श्री रामचंद्र को विभीषण शत्रु को श्री लगे संबोधन करला। क्षमा लंकेश्वर मो कहवा कथा जे रामंक सहित शत्रुता आमे आरंभ करथिले। कौन से समय भी से प्रथमे आक्रमण करना। सबुठ प्रथमे भौणी सुपर्णखा सेठिकी जाई अभद्रामी कला। खर दूषण विचार न कर निज अहंकार मत होई तांका संगे शत्रुतापूर्ण व्यवहार कले। तापरे सबुठ बड़ अनीतिपूर्ण कार्य कले आपण। तांका स्त्री को हरण करी तांका मान मर्यादा को आघात दे। विभीषण आज्ञा हाँ महाराज आमे ही भूल करिछे। आउ आमको भूल सुधार करी देवी सीता को सम्मान पूर्वक तांका पति पाखरे पहुंचे देवा उचित। पिताश्री आमर गौरवशाली त्रिलोक विजयी राक्षस कूल ये सानका विभीषण सदा सर्वदा अलगा आ भिन्न मतावलंबी होई आछन। मु राक्षस वंशज नुहे। मो परम पुण्यात्मा महर्षि पुल्यस्तंकर वंशधर। तेबे आपण भी गोटाए तीर पलायन करिथिबा मारीच मामुक भली गेरुआ वस्त्र धारण करी कौन ऋषि आश्रम रे जाई रहुन काहेकि। एठी लंका रे को लालसारे रहुच। बाबू मेघनाथ एमिति दंभपूर्ण निरर्थक कथा कहिबा निजर बड़ मान को अपमानित करिबा तुमको शोभा पाउनी। तमे एबे अनभिज्ञ बालक। बालक देवतांक गर्व को चुरमार करिथिबा बड़ बड़ योद्धा वीर दैत्य नागकुल को शोक जल रे भसैथिबा ऐरावत हाथीर दांत को ओपाड़ी देवराज इंद्र को आकाश उठे पृथ्वी रे पकईथिबा योद्धा इंद्रजित जड़े अभिज्ञता विहीन बालक। पिताश्री बण रे बुलुथिबा दुई छार मानव आउ तांको साथी रे किछि बानर आपण से मानको भय करूछंती काहेकि। भय शब्द तो रावणर शब्द को सरे जमा नाही। आओ से नर एवं बानर मोर किसी क्षति करि परिबेनी। महाराज दशानन मु आपण को पिता समान सम्मान करे। आपण केवल राजा नुहंती मोर ज्येष्ठ भ्राता भी। जहां को आपण साधारण वनवासी मानव कई उपेक्षा करूचंती तांको वीरत्व गाथा भूली जांतुनी। परमवीर सुबाहु वीर कबंध आउ विराट खरदूषण त्रिशिरा जगतर सबुठु महाबली वीर बाली ए समस्ते तांको तीर शिकार हेई जमलोक जाइछंती।
जो बानर को आपण उपहास करुछंती तार कर्तृत्वर चिन्ह लंकार कोण अनुकोणरे जलिकरी भस्म होइथिबा अट्टालिका गुड़िक दरपड़ा अवस्था थिबा लंकार प्राचीर आ भूमि पतित स्वर्ण स्तंभ रूप देखा जाउछि। हे भ्राता मु समग्र विश्रावंशर हित पाई ही एक कथा कहूछि। हित पाई कहउछंती ना का पुरुषतार पाठ पढ़उछंती? मु धर्म तथा नीतिर मार्ग प्रशस्त करुछि वत्स इंद्रजित। भूल निष्पत्ति देकी पथभ्रष्ट करुवा चाटुकार अमात्यंक ठारू सावधान करने चाहूँगी। सचिव वैद्य गुरु एई तीन जन केबे जदि हेले मने भयभीत राज धर्म दंड तीन कर्म बेगे हुए सर्वनाश। जो राजार मंत्री गुरु आ वैद्य एमिति जी राजार क्रोध को डरी तथा निज लाभ आशारे प्रकृत सतकथा राजा कहती आउ तांको खुशी करिया पई केवल मीठा मीठा कथा कहती से राजार राज्य ता शरीर ता धर्म ए तीनिटार शीघ्र विलय होता है। महाराज लंकेश्वर मो आदरणीय भ्राता केबे केबे काम आ क्रोधर उत्तेजनार आवेगरे एई कुमतिर शिकार हेई मनीष विपथगामी होता है। किंतु निज भूल को बेल थाउ थाउ सुधारी नेबा ही बुद्धिमानी। हे दशानन आपण मतरे चूर हेई गोटाए पर नारी को जम फास परी गलारे बांधी आनिछंती। महाराज से राक्षस कुल पई काल रात्रि सह समान। विभीषण तो व्यतीत आउ केही जदि ए भली प्रलाप करिथांता तेबे एई मुहूर्तरे ताकू जीवन मारी देथांती। क्षमा क्षमा करंतु लंकेश्वर विचार विमर्शरे एभली क्रोधित हवा शोभा पाएनी। हे वेद प्रवीण टिके विचार करी कार्य करंतु। जो पर नारी को तार इच्छा विरुद्ध रे पाशविक बलर प्रभाव रे हरण करा जाए सेई नारी एक विषपूर्ण पात्र सदृश होई थाए। सेथिपई मु आपनक हाथ जोड़ी प्रार्थना करूछि भाई सीता को सम्मानर सह तांको पति पाखरे पहुंचाई दियंतु। एथिरे आपनक सम्मान कमिबनी बरं तीन लोकरे आपनक जस बढ़ी जिवो। जस बढ़िब नुहे तीन लोकरे का पुरुष कहिबे। जोठी वीर पुरुषक सभा हबो सेठी मते समते ठट्टा करिवे। वीर पुरुष थरे जा निष्पत्ति नहीं जाए सेतिर ओहरी आसीबारे वीरत्वरे दाग लागि जाए। किंतु नीति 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 शक्तिहीन पुरुषंकर तैयारी एमिति गोटाए जाल जेउथिरे वीर पुरुष केबे भी पड़ेनी। नीति शक्तिर दासी होता जहाँ शक्तिशाली करिथाए ताहा नीति ता धर्म होई जाए। ना भ्रता ना या अधर्म आ अधर्म केबे धर्मर स्थान नहीं पारिबनी। ए क्रूर शारीरिक बाहुबल धर्म को निश्चिन्न करि पारिबनी। धर्म निकट आध्यात्मिक बल अछि ता साथीरे दैवी विधानर शक्ति थाए। केवल आपणकर अधर्म कार्य सारा कूलर विनाश हो। मु मोर कूलर कल्याण पई आपण चरण रे पड़ी प्रार्थना करुची। गोड़ धरी प्रार्थना नुहे दशाननर गर्भरे उत्थित शिर शत्रु मानक निकट रे पतित करिया पई षडयंत्र करुचु। मु जानि सारिची से बानर प्रथमे तो घर को आसिला तू ताको सीतार ठिकाना कहिलु से सारा अलंकार निया लगेला किंतु तो घर पड़िलानी। घरर रहस्य अन्य आगरे कौतबा कुलांगार तू बाल्य कालरु ही मोर विरोधी। सारा लंकारे केवल तू ही निजर भाईचारार भातकांडी अलगा बसई आसुचु। मते नीति आ धर्म शिखौचु। जा कुलांगार कुलद्रोही से वनवासी मानकु जाई नीति शिक्षा दे। जा प्रति तोर अलगा प्रीति अछि जा। भाई मते भूल बुझंतुनी आपण मोर पिता समान। मु निष्कपट और अनाविल भाव सर्वदा आपण मंगल चाहे सर्वदा आपण कल्याण भी चाहे आसी। से भावनार मु पुणी थरे आपण चरण धरी प्रार्थना करुची जे श्रीराम त्रिलोकर स्वामी तांको सह शत्रुता करंतुनी। उठ कुल कलंक जा मो दृष्टि अंतर हे जा। जा लंकारे तो पई आदो स्थान नहीं जा।
हे सभासद वर्ग मते तुमको देखी दुख लगुच मु तुम समस्त ऊपर झुलुवा खड्ग को देखी पारुची शास्त्र लिखा अच्छी जे विनाश काले विपरीत बुद्धि निजर विनाश आड़ को गति करुवा प्राणी को जदि भगवान भी उपदेश देवाक आसती तेबे अहंकार रे बुड़ी रही से अंध प्राणी को भगवान भी पागल देखा जाती आउ निजर दुर्बुद्धि को सर्वश्रेष्ठ मानने तमान भली एमिति हसी हसी निजर विनाशर गर्भरे से पोती ही जाई थाए। प्रत्येक प्राणीर यह प्रथम धर्म जे जेतेबेले जाय संसार रहिबो स्वाभिमान सहित बंचिब कारण स्वाभिमान व्यतीत बंचिबा को जीवन कहंतिनी तार तो मरिचिबा भल। द्वितीयत नीति अनुसारी एभली सभारे कौन सी सम्मानित व्यक्ति को असम्मान करने मृत्युदंड सह समान तेणुक आज सब प्रकार मुझे मरीगली आपणकर आ मोर कौन सी संबंध आउ रहिलानी अतएव आपण आज्ञानुसारी मु आज लंका त्याग करी अन्यत्र चली जाऊची। जीवा समय भगवान को गोटे प्रार्थना करुची जे से आपण को सद्बुद्धि दियंतु। महाराजा कहीदेले जे लंका बाहरी जा मु भी कहीदेली जे मु लंका छाड़देवी कहवा सहज थिला किंतु निज जन्मभूमि त्याग करने कठिन लगुच। मते बारंबार निजर प्रजा
ଆଉ ରାକ୍ଷସ ଜାତିର କଥା ମନେ ପଡ଼ୁଛି। କେବଳ ଜଣେ ପାପୀର ପାପ ଆଉ ଅହଙ୍କାର କାରଣରୁ ସବୁ ନିର୍ଦ୍ଦୋଷ ପ୍ରଜା ମରିଯିବେ। ବୀର ରାକ୍ଷସ ଜାତିର ନାଁ ଲିଭିଯିବ। ନିଜର ପ୍ରଜାଙ୍କ ପ୍ରତି ଉତ୍ତରଦାୟିତ୍ୱର ଆଭାସ ବାରମ୍ବାର ମନରେ ଉଙ୍କି ମାରୁଛି। ଏ ସମସ୍ୟାର କୌଣସି ସମାଧାନ ପରି ଲାଗୁନି। ମୁଁ କେମିତି ମୋ ମାତୃଭୂମିକୁ ଏତେ ବଡ଼ ବିନାଶରୁ ରକ୍ଷା କରିବି? ଏବେ ଏସବୁ ଭାବିବାର ସମୟ ନୁହେଁ। ମହାରାଜ ରାବଣଙ୍କ ମନରେ ଆପଣଙ୍କୁ ବନ୍ଦୀ କରି କାରାଗାରରେ ରଖିବାର ବିଚାର ଆସିବା ପୂର୍ବରୁ ଆପଣ ଏଠୁ ଚାଲିଯିବା ଉଚିତ। କିନ୍ତୁ ମୁଁ ଯିବି କୁଆଡ଼େ? ଯଦି ସମ୍ଭବ ତେବେ ଶ୍ରୀରାମଙ୍କ ପାଖକୁ ଯାଇ ତାଙ୍କୁ ପ୍ରାର୍ଥନା କରନ୍ତୁ ଯେ ସେ ରାବଣର ପାପର ଦଣ୍ଡ ତାର ନିର୍ଦ୍ଦୋଷ ପ୍ରଜାକୁ ନ ଦିଅନ୍ତୁ। କିନ୍ତୁ ଯୁଦ୍ଧରେ ତ କିଛି ବି ଘଟିପାରେ, ଆଉ ଏ ଯୁଦ୍ଧ ନିଶ୍ଚିତ ହେବ। ତାହେଲେ ତ ନିହାତି ଆବଶ୍ୟକ ତାଙ୍କୁ ଭେଟି ଯୁଦ୍ଧର ଗତିକୁ ଏମିତି ମୋଡ଼ାଯିବ ଯେଉଁଥିରେ ପ୍ରଜାଙ୍କର କିଛି ବି କ୍ଷତି ହେବନି। ସେଥିପାଇଁ ଆପଣଙ୍କୁ ଶ୍ରୀରାମଙ୍କୁ ଭେଟି ତାଙ୍କର ବିଶ୍ୱାସ ପାତ୍ର ହେଇ ଯୁଦ୍ଧର ଭାର ସମ୍ଭାଳିବା ପାଇଁ ସମ୍ମିଳିତ ହେବାକୁ ପଡ଼ିବ। ମୁଁ ଶ୍ରୀରାମଙ୍କ ଭକ୍ତ ନିଶ୍ଚିତ, କିନ୍ତୁ ଏବେ ସେ ଲଙ୍କାର ଶତ୍ରୁ। ମୋ ଧର୍ମ କ'ଣ ତାଙ୍କ ପଟେ ରହିବାକୁ ଆଜ୍ଞା ଦେଉଛି? ହେ ରାଜନ, ପ୍ରଥମ କଥା ତ ଇଏ ଯେ ଶ୍ରୀରାମ ଲଙ୍କାର ଶତ୍ରୁ ନୁହନ୍ତି, ରାବଣର ଶତ୍ରୁ। ସେ ରାବଣ ଯିଏ ଏବେ ଏକ ପ୍ରକାର ଦେଶଦ୍ରୋହୀ। କାରଣ ଏବେ ସେ ନିଜର କାମନାର ଅଗ୍ନିରେ ଉଚ୍ଛୃଙ୍ଖଳିତ କାହାର ଉପଦେଶ ନ ମାନି ଧର୍ମ, ନୀତି ଆଉ ମର୍ଯ୍ୟାଦାକୁ ନିଜ ଅହଙ୍କାରର ପାଦ ତଳେ ଦଳି ଦେଇ ସାରା ଦେଶକୁ ଜିଦର ନିଆଁରେ ପକାଇ ଦେଇଛି। ସେଥିପାଇଁ ଏ ଦେଶକୁ ରକ୍ଷା କରିବା ପାଇଁ ରାବଣର ନିଃଶେଷ ଆବଶ୍ୟକ। ତାର ଦୁଇଟି ରାସ୍ତା। ପ୍ରଥମତଃ ଇଏ ଆପଣଙ୍କ ପାଖରେ ଏମିତି ସେନାର ଶକ୍ତି ରହୁ ଯେମିତି ତାକୁ ସିଂହାସନରୁ ଓହ୍ଲେଇ ରାମଙ୍କ ସହିତ ସନ୍ଧି କରିହେବ। କିନ୍ତୁ ଏହା ସମ୍ଭବ ନୁହେଁ। ସେଥିପାଇଁ ଅନ୍ୟ ଏକ ରାସ୍ତା ରହିଛି ଯେ ଆପଣ ନିଜେ ଶ୍ରୀରାମଙ୍କୁ ଭେଟି ଯୁଦ୍ଧର ସଞ୍ଚାଳନ ଏମିତି କରିବେ ଯାହାର ଲକ୍ଷ୍ୟ କେବଳ ସେ ଆତତାୟୀ ରାବଣର ମୃତ୍ୟୁ ହେବ। ଏବେ ଏହା ହିଁ ଆପଣଙ୍କ ଧର୍ମ। ଇଏ ଏତେ ଗମ୍ଭୀର ବିଷୟ ଯେ କୌଣସି ନିଷ୍ପତ୍ତି ନେବା ପୂର୍ବରୁ ସେଥିରେ ଗୁରୁଜନଙ୍କ ସମ୍ମତି ଆଉ ଆଶୀର୍ବାଦ ଆବଶ୍ୟକ। ତେଣୁ ମୁଁ ମୋ ମାଙ୍କ ପାଖକୁ ଯିବି। ସେ ଯାହା ଆଜ୍ଞା ଦେବେ ତା କରିବି। ରାଜମାତା କୈକେୟୀଙ୍କୁ କୁହ ମୁଁ ତାଙ୍କ ଦର୍ଶନର ଆଜ୍ଞା ଚାହୁଁଛି। ଯଥା ଆଜ୍ଞା। ରାଜମାତାଙ୍କର ଜୟ ହେଉ। କ'ଣ ହେଲା? ଆପଣଙ୍କ ସାନ ପୁତ୍ର ବିଭୀଷଣ ଆପଣଙ୍କର ଦର୍ଶନାଭିଳାଷୀ। ତାଙ୍କୁ ଡାକ। ଦୀର୍ଘାୟୁ ହ ପୁତ୍ର। ଭଗବାନ ଶଙ୍କର ତୋର ମଙ୍ଗଳ କରନ୍ତୁ। ଆସନ ଗ୍ରହଣ କର। ମାତା, ମୁଁ ଏକ ଗମ୍ଭୀର ସମସ୍ୟାର ସମାଧାନ ପାଇଁ ଆସିଛି। ମୋତେ ପଥ ଦେଖାଅ ମାତା। ବହୁତ ଅସ୍ଥିର ଚିତ୍ତରେ କଥା କହୁଛୁ। ଏମିତି କ'ଣ ହେଇଛି ବତ୍ସ? ବଡ଼ ଭାଇ ମହାରାଜ ରାବଣ ମୋତେ ଦେଶାନ୍ତର କରିଦେଇଛନ୍ତି। ରାବଣ ତୋତେ ଦେଶାନ୍ତର କରିଦେଇଛି? କାହିଁକି? ଆଜି ଦରବାରରେ ସେ ମୋତେ ବହୁତ ଅପମାନ କରିଛନ୍ତି। କାହିଁକି? ମୁଁ ମୋ ମତ ଅନୁସାରେ ତାଙ୍କୁ ପରାମର୍ଶ ଦେଲି ଯେ ପ୍ରଥମତଃ ସୀତାର ଅପହରଣ କରିବା ଉଚିତ ନଥିଲା।
ଜଣେ ପର ସ୍ତ୍ରୀକୁ ତା ଇଚ୍ଛା ବିରୁଦ୍ଧରେ ନିଜ ଘରେ ରଖିବା ଧର୍ମ ବିରୁଦ୍ଧ। ସେ ପବିତ୍ର ସ୍ତ୍ରୀ। ମା, ଏହି ପାପ କାରଣରୁ ଲଙ୍କାର ପତନ ହୋଇଯିବ। ସେପଟେ ଶ୍ରୀରାମ କିଷ୍କିନ୍ଧାର ମହାରାଜା ସୁଗ୍ରୀବଙ୍କ ସାହାଯ୍ୟରେ ଗୋଟାଏ ବିପୁଳ ବାନର ସେନାକୁ ନେଇ ଲଙ୍କା ଆଡ଼କୁ ଆସୁଛନ୍ତି। ଆଉ ଏପଟେ ଆମର ମନ୍ତ୍ରୀମାନେ ପରାମର୍ଶ ଦେଉଥିଲେ ଯେ ରାମ ଆଉ ଲକ୍ଷ୍ମଣ ପାଇଁ ଆପଣ ଚିନ୍ତା କରନ୍ତୁନି, ଆମର ରାକ୍ଷସ ସେନା ସହିତ ତାଙ୍କୁ ଶେଷ କରିଦେବେ। କିନ୍ତୁ ମୁଁ ତାଙ୍କୁ କହିଲି ଯେ ଯାହାର ଦୂତ ହନୁମାନ ଏକାକୀ ସମଗ୍ର ଲଙ୍କାକୁ ଜାଳିପୋଡ଼ି ଭସ୍ମ କରିଦେଲା, ତାଙ୍କ ଶକ୍ତିକୁ କମ୍ ଭାବିବା ଉଚିତ ନୁହେଁ। ଜଣେ ସ୍ତ୍ରୀ ପାଇଁ କୌଣସି ଶକ୍ତିଶାଳୀ ଶତ୍ରୁ ସାଙ୍ଗରେ ଲଢ଼େଇ କରିବା ଉଚିତ ନୁହେଁ। ଆମେ ଦେବୀ ସୀତାଙ୍କୁ ସମ୍ମାନର ସହିତ ତାଙ୍କ ସ୍ୱାମୀଙ୍କ ପାଖରେ ପହଞ୍ଚାଇଦେବା ଦରକାର। କଥା ତାଙ୍କ ମନକୁ ପାଇଲାନି। ମୁଁ ମୋ ମୁକୁଟ ତାଙ୍କ ପାଦ ତଳେ ଥୋଇଦେଲି। କହିଲି, ଭାଇ, କେବଳ ନିଜର ସ୍ୱାର୍ଥ ପାଇଁ ଲଙ୍କାର ବିନାଶ କରନି। କିନ୍ତୁ ସେ ପଦାଘାତରେ ମୋର ମୁକୁଟ ଦରବାରରେ ଫୋପାଡ଼ି ଦେଲେ, ଆଉ ମୋତେ ଲଙ୍କାରୁ ତଡ଼ିଦେଲେ। ରାବଣ ଏଟା ଠିକ୍ କଲାନି, କିନ୍ତୁ ଏହାପରେ ତୋ ପାଇଁ ଆଉ କିଛି ଉପାୟ ନାହିଁ। ରାଜାଙ୍କ ଆଜ୍ଞା, ତତେ ଯିବାକୁ ହିଁ ହବ। ମାତା, ଏ ସଙ୍କଟ ତ ମୋ ନିକଟରେ ଉପନୀତ, କିନ୍ତୁ ସେହି କାରଣରୁ ସମଗ୍ର ଦେଶ ଉପରେ ସଙ୍କଟର ଛାୟା ପଡ଼ୁଛି। ଏମିତି ସମୟରେ ମୁଁ ମୋ ଦେଶବାସୀଙ୍କୁ ସଙ୍କଟରେ ଛାଡ଼ି ଚାଲିଯିବା କ'ଣ ଉଚିତ? ନିଜର ପ୍ରଜା ପ୍ରତି ସାରା ରାଜକୁଳର ଦାୟିତ୍ୱ ରହିଥାଏ। ଏ ସମୟରେ ଚାଲିଯିବାଟା ଦେଶଦ୍ରୋହ ହବନି ତ? ଯଦି ଏଠି ରହି ତୁ ପ୍ରଜାଙ୍କ ରକ୍ଷା କରିପାରିବୁ, ତେବେ ତୋର ଯିବା ଉଚିତ ହବନି। କିନ୍ତୁ ଏଠି ରହିକି ତୁ କିଛି ବି କରିପାରିବୁନି, କାରଣ ରାବଣ ତତେ ଏଠି ରଖେଇ ଦବନି। ସେଥିପାଇଁ ପ୍ରଥମ କାର୍ଯ୍ୟ ତୁ ଏଇଟା କର ଯେ ଅତି ଶୀଘ୍ର ଏଠୁ ଚାଲିଯା। ଲଙ୍କାରୁ ବାହାରେ ଯାଇ ଚିନ୍ତା କର ଯେ ତୁ ଲଙ୍କାର ନିର୍ଦ୍ଦୋଷ ପ୍ରଜାଙ୍କର ରକ୍ଷା କେମିତି କରିପାରିବୁ, କାହାର ସାହାଯ୍ୟ ନେଇ କରିପାରିବୁ। ମୋର ମନ୍ତ୍ରୀ ଆଉ ମିତ୍ରଙ୍କର ମତ ଯେ ସ୍ୱୟଂ ଶ୍ରୀରାମ ପାଖକୁ ଯିବା ଦରକାର, ଆଉ ତାଙ୍କୁ କହିବା ଆବଶ୍ୟକ ଯେ ତାଙ୍କର ଶତ୍ରୁତା ରାବଣ ସାଙ୍ଗରେ, ତାଙ୍କ କାରଣରୁ ଲଙ୍କାର ନିର୍ଦ୍ଦୋଷ ପ୍ରଜାଙ୍କୁ ଦଣ୍ଡ ନ ଦିଆଯାଉ। ନିଷ୍ପତ୍ତି ଖୁବ୍ ଭଲ, କିନ୍ତୁ କିନ୍ତୁ କ'ଣ ମାତା? କିନ୍ତୁ ଏଥିରେ ଅନେକ ସମସ୍ୟା। କ'ଣ? ଶ୍ରୀରାମ ତତେ କାହିଁକି ଗ୍ରହଣ କରିବେ? ତୁ ଶତ୍ରୁର ଭାଇ। ସେଥିପାଇଁ ନୀତି ଅନୁସାରେ ତତେ ବିଶ୍ୱାସ କରିବା ଉଚିତ ନୁହେଁ। ସେ ତୋ ସହିତ ସେଇ ବ୍ୟବହାର କରିବେ ଯାହା ଶତ୍ରୁ ସହ କରାଯାଏ। ତେବେ ଅନ୍ୟ ରାସ୍ତାରେ କ'ଣ? କ'ଣ ମୁଁ ଲଙ୍କା ଛାଡ଼ି ସାଧୁ ହୋଇଯିବି? କୌଣସି ଗୁମ୍ଫାରେ ରହିଯିବି? ମୋ ଦେଶର ପତନ ଆଖିରେ ଦେଖିବି? ନା, ତାହା ଅକର୍ମଣ୍ୟତା ହେବ। ଯାହାର ଦେଶ ସଙ୍କଟରେ ଥାଏ ତା ପାଇଁ ଏହା ଅନୁଚିତ। ପୁଣି ତୋ ମନ୍ତ୍ରୀ ଠିକ୍ କହିଛନ୍ତି। ତତେ ପ୍ରଜାଙ୍କ ହିତ ପାଇଁ ନିଜ ଜୀବନକୁ ବାଜି ଲଗେଇ ଶ୍ରୀରାମଙ୍କ ପାଖକୁ ଚାଲିଯିବାକୁ ହବ। ହୁଏତ ସେ ତତେ ଶତ୍ରୁ ପକ୍ଷର ଭାବି ମୃତ୍ୟୁଦଣ୍ଡ ଦେଇଦେବେ, ଆଉ ଏ ବଳିଦାନରେ ରାଜକୁଳରେ ଜନ୍ମ ହେବାର ନିଜର ଉତ୍ତରଦାୟିତ୍ୱରୁ ତୁ ମୁକ୍ତ ହେଇଯିବୁ। ଯଦି ସେ ତତେ ଥରଟିଏ ବଚନ ଦେଇଦିଅନ୍ତି, ତେବେ କୌଣସି ଡର ନାହିଁ, କାରଣ ମୁଁ ଶୁଣିଛି ଯେ ରଘୁକୁଳ ବଂଶଜ ନିଜ ବଚନର ସମ୍ମାନ ରଖନ୍ତି। ପ୍ରାଣ ପଛେ ଚାଲିଯାଉ, କିନ୍ତୁ ବଚନ ମିଥ୍ୟା ହେବାକୁ ଦେବେନି। ମୋତେ ଲାଗୁଛି ତୋ ପିତା ମହର୍ଷି ବିଶ୍ରବାଙ୍କ କଥା ସତ ହେବାର ସମୟ ଆସିଗଲାଣି। କୋଉ କଥା ମା? ଯେତେବେଳେ ସେ ହିମାଳୟ ଯାଉଥିଲେ, ସେତେବେଳେ ସେ ମୋତେ କହିଥିଲେ, ଦେବୀ, ତମ ଜ୍ୟେଷ୍ଠ ପୁତ୍ର ରାବଣର ବିନାଶ କାଳ ଆରମ୍ଭ ହୋଇଗଲା। ଦେବତାଙ୍କ ପ୍ରାର୍ଥନା ଶୁଣି ବିଷ୍ଣୁ ରଘୁକୁଳରେ ଅବତାର ଗ୍ରହଣ କରିଛନ୍ତି। ଏବେ ସମୟ ଆସିଲେ ତାଙ୍କ ଦ୍ୱାରା ରାବଣ ସହିତ ରାକ୍ଷସ କୁଳର ସଂହାର ହୋଇଯିବ। ସ୍ୱାମୀ, କ'ଣ ଜଣେ ରାବଣ ପାଇଁ ଆମର ଏ କୁଳ ଆଉ ରାକ୍ଷସଙ୍କ ଏ ଉନ୍ନତ ସମାଜ ଧ୍ୱଂସପ୍ରାପ୍ତ ହେଇଯିବ?
ଆଉ ପିତୃପୁରୁଷଙ୍କୁ ଶ୍ରଦ୍ଧାଞ୍ଜଳି ଦେବା ପାଇଁ କେହି ରହିବେନି? କୈକେଶୀ, ତମ କନିଷ୍ଠ ପୁତ୍ର ବିଭୀଷଣ ନିଜ ଜାତିର ଉଦ୍ଧାର କରିବ। କେବଳ ସେଇ ରାକ୍ଷସମାନେ ରକ୍ଷା ପାଇବେ ଯେଉଁମାନେ ଅଧର୍ମ ମାର୍ଗରୁ ଦୂରେଇ ପ୍ରଭୁଙ୍କ ଶରଣାଗତ ହେବେ। ତେଣୁ ପୁତ୍ର, ତାଙ୍କର ଭବିଷ୍ୟବାଣୀ ସତ ହେବାକୁ ଯାଉଛି। ତୁ ଏବେ ଶ୍ରୀରାମଙ୍କ ଶରଣକୁ ଚାଲିଯା। ଚାଲିଯା ରେ ପୁତ୍ର। ମାତା, ଆଉ ଥରେ ଜ୍ୟେଷ୍ଠ ଭ୍ରାତାଙ୍କୁ ପ୍ରାର୍ଥନା କରି ଦେଖିବି। ଯଦି ତାଙ୍କ କ୍ରୋଧ ଏବେ ଶାନ୍ତ ହୋଇଯାଇଥିବ, ତେବେ ସେ ମୋ କଥା ମାନିନେବେ। ତୁ ବଡ଼ ସାଧୁ ରେ ବିଭୀଷଣ। ତେବେ ଯା, ଯା ପୁତ୍ର। ବିଭୀଷଣ, ଲାଗୁଛି ତୋ ପ୍ରାଣ ତତେ ପ୍ରିୟ ନୁହେଁ। ଭାଇ, ମୁଁ ମାତା କୈକେଶୀଙ୍କ ଆଜ୍ଞାରେ ଆପଣଙ୍କୁ ପୁଣି ଥରେ ପ୍ରାର୍ଥନା କରିବାକୁ ଆସିଛି। ଯାହା ମତେ କହିବାକୁ ଆସିଛୁ ସେଇ ପ୍ରଳାପ ଯାଇ ମାତାଙ୍କୁ କହ। ଭାଇ, ବେଦ ଆଉ ପୁରାଣ ଏକଥା କହନ୍ତି ଯେ ସୁବୁଦ୍ଧି କୁବୁଦ୍ଧି ପ୍ରାଣୀର ହୃଦୟରେ ରହିଥାଏ। ପ୍ରତି ପ୍ରାଣୀ ନିଜ ନିଜର ଇଚ୍ଛା ଆଉ କର୍ମାନୁସାରେ ଦୁଇଟିରୁ ଗୋଟିଏର ଅନୁସରଣ କରିଥାଏ। ଶାସ୍ତ୍ର କହୁଛି, ଯୋଉଠି ସୁମତି ସେଇଠି ସମ୍ପତ୍ତି, ଆଉ ଯୋଉଠି କୁମତି ସେଠି ବିପତ୍ତି। ତେଣୁ ଭାଇ, ସଦ୍ବୁଦ୍ଧିର ଆଶ୍ରୟ ନିଅନ୍ତୁ। ଏବେ କୁମତି ଆପଣଙ୍କ ମନକୁ ପ୍ରଭାବିତ କରି ରଖିଛି। ତେଣୁ ଆପଣ ହିତ ଆଉ ଅହିତକୁ ବାରିପାରୁନାହାନ୍ତି। ମିତ୍ରକୁ ଶତ୍ରୁ ଆଉ ଶତ୍ରୁକୁ ମିତ୍ର ଭାବୁଛନ୍ତି। ସୀତା, ଯେ ସାରା ରାକ୍ଷସ ଜାତି ପାଇଁ କାଳରାତ୍ରି ଭଳି, ତା ପ୍ରତି ଆପଣଙ୍କ ପ୍ରୀତି ବଢୁଛି, ଆଉ ଯିଏ ଆପଣଙ୍କୁ ବିନାଶ ମାର୍ଗରେ ବଢିବାକୁ ନିବୃତ୍ତ କରୁଛି। ଥାଉ ବିଭୀଷଣ, ଦ୍ରୋହୀ, ମୋର ଖାଉଛୁ ଆଉ ଗୁଣଗାନ ବଲବାସୀଙ୍କର କରୁଛୁ। ମୂର୍ଖ, ମୋ ରାଜ୍ୟରେ ବଞ୍ଚୁଛୁ ଆଉ କାମନା କରୁଛୁ ଶତ୍ରୁଙ୍କ ଦ୍ୱାରା ମୋ ବିନାଶର। ଧିକ୍କାର, ତୋ ପରି କୂଳ ଦ୍ରୋହୀକୁ ତ। ନା ସ୍ୱାମୀ, ନା। ଅଭିମାନୀକୁ ଶତ୍ରୁ ପରି ଲାଗେ ହିତେ ସୀମିତ, ଆସିଲେ ବିନାଶ ବେଳା, ବୁଦ୍ଧି ହୁଏ ବିପରୀତ, ବୁଦ୍ଧି ହୁଏ ବିପରୀତ। ঠিক কହୁଥିଲା, এইটা দয়ার পাত্র নୁହେଁ। मंगल भवन मंगल हारी, दशरथ नंदन गोलक बिहारी। सीताराम चरित
मन भाव